नमस्कृत्य नरं चैव नरोत्तमं देवीं सरस्वतीं व्यासं ततो जयमुदीरयेत्। मुखं करोति वाचालं पङ्गुं लङ्घयते गिरिं यत्कृपातमहं वन्दे परमानन्दमाधवम्। निगमकल्पतरोर्गलितं फलं सुखमुखादमृतद्रव संयुतं पिबत भागवतं रसमालयं मुहुरहो रसिका भुवि भावुकाः। गोविन्द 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 पदुगाळुछि मकरन्द से मकरन्द पान करि खेळे तारिले ब्रजनारी से ब्रजनारीଙ୍କ पୟରେ मन मोरहु निरन्तरे मन मो निरन्तरे रहु हा कृष्ण बोली जीव जाऊ हा कृष्ण बोली जाऊ जीव मोते उद्धर वासुदेव मोते उद्धर वासुदेव मोते उद्धर वासुदेव। दशमस्कन्ध सप्तदशाध्याय शुक उवाच। सुन राजन कृष्ण कथा
ଛନ୍ଦେ ଉଭା ହୋଇ ନାଚନ୍ତି ଗୋପାଳଙ୍କୁ ଚାହିଁ ଶ୍ରୀକୃଷ୍ଣ ନୃତ୍ୟ ଦେବେ ଚାହିଁ ମିଳିଲେ ବୃନ୍ଦାବନେ ଯାଇ ତାଣ୍ଡବ ରସେ ଗୀତ ଗାଇ ଗନ୍ଧର୍ବେ ବେଣୁ ବୀଣା ବାଇ ମୃଦଙ୍ଗ ତାଳ ବାଦ୍ୟ କରି ରଙ୍ଗେ ନାଚନ୍ତି ଅପସରି କୁସୁମ ବରସିଲେ ଆଣି ଯେ ଯାହା ମତେ ସ୍ତୁତି ଭଣି ଶୁଣି ସାନନ୍ଦ ବନମାଳି ନୃତ୍ୟ କରନ୍ତି ପାଦ ଚାଳି କାଳିୟ ପ୍ରାଣ କଣ୍ଠାଗ୍ରତ ସହସ୍ରେ ଫଣା ମୁରୁଛିତ ଜୀବନ ଫଣା ଉଚ୍ଚେ ଥାଇ ତହିଁ ଉଠନ୍ତି କୃଷ୍ଣ ଡେଇ ରୋଷେ ନାଚନ୍ତି ପାଦ ଚାଳି ରୁଧିର ସର୍ବ ମୁଖୁ ଗଳି କାଳିୟ ମନେ ବିଚାରିଲା ନିଶ୍ଚୟ ମରଣ ହୋଇଲା ହରିରେ ପଶି ବିଶରଣ ଡାକିଲା ରଖ ନାରାୟଣ କାଳିୟ ଶିରେ କୃଷ୍ଣ ଥାଇ ଜାଣିଲେ ପ୍ରଭୁ ଭାବଗ୍ରାହୀ ଦାସ ବତ୍ସଳ ପୀତବାସ ତକ୍ଷଣେ ହୋଇଲେ ଉଶ୍ୱାସ କାଳିୟ ଜୀବନ ପାଇଲା ଶ୍ରୀକୃଷ୍ଣ ମୁଖକୁ ଚାହିଁଲା ସଭଏ ନ ପାରଇ କହି ତ୍ରାସେ କମ୍ପଇ ତାର ଦେହି ସତେକ ପତ୍ନୀ ତାର ଥିଲେ ସ୍ୱାମୀର ମରଣ ଜାଣିଲେ ଶ୍ରୀହରି ମହିମା ଜାଣନ୍ତି ନାମ ଜପନ୍ତି ଦିବାରାତି ସୁତ ଦୁହିତା ଆଗ କରି କରେ ଘେନିଲେ ଅର୍ଘ୍ୟ ଥାଳି ଗନ୍ଧ ଚନ୍ଦନ ନାନା ମଣି ନିର୍ମଳ ପଦ୍ମମାଳ ଘେନି ଶ୍ରୀକୃଷ୍ଣ ନିକଟେ ମିଳିଲେ ବାଳକ ତଳେ ଶୁଆଇଲେ ପାଦେ ପଡ଼ିଲେ ସର୍ପବାଣୀ ଦେଖି ସାନନ୍ଦ ବନମାଳି କେଶବସନ ଅସମ୍ଭାଳ ନୟନୁ ଝରେ ଅଶ୍ରୁ ଜଳ ଉଠି କରନ୍ତି ଜୟ ଜୟ ସ୍ୱର୍ଗେ ଦେଖନ୍ତି ଦେବତାଏ बोलन्ते शरण तोहर त्राहि କରିବା ଚକ୍ରଧର ଦୋଷୀକୁ ଦଣ୍ଡି ବାଜୁ କତ ଭାରା ନେବାରେ ତୁହି ଜାତ ତୋହର ଶତ୍ରୁ ମିତ୍ର ନାହିଁ ତୋର ଭିଆଣ ସର୍ବଦେହି ଭକତି କରନ୍ତି ଯେ ତୋତେ ଯେ ଅବା ଭଜେ ଶତ୍ରୁ ମତେ ଦୁହିଁଙ୍କୁ ଦେଉ ଏକ ଗତି ଦୟା ସାଗର ଦାସରଥି ଆମ୍ଭଙ୍କୁ କଲୁ ଅନୁଗ୍ରହ ହେଳେ ନାସିଲୁ ଦମ୍ଭ ମୋହ ସର୍ପ ହୋଇଲା ପାପକାରୀ ତୋତେ ପାଇଲା ନରହରି ଏହାରେ ତରିଲୁ ସକଳ ବନ୍ଧୁ ବାନ୍ଧବ ନାଗକୁଳ ପୂର୍ବେ କେତେ ତପ କଲା ଅନେକ ଅନୁଦାନ ଦେଲା
তুমি গোপীনাথ অনন্ত রূপ সূক্ষ্মময় ত্রিগুণ ভেদে বহু দেহ নিগম মতে মায়া করি জগতে হেউ রূপধারী তোহর দেহে তিনি লোকে কর্ম ভুঞ্জন্তি দুঃখ সুখে যে তোতে সাধু পণে ভজে সে তোর দেলা ফল ভুঞ্জে তোতে যে ন জাণই চিতে সে প্রাণী তরিবে কে মন্তে আম্ভর স্বামী এক বেলে দ্রোহ যে কলা পাদ তলে এ দোষ সহিবা মুরারি আম্ভে তোহর পরিবারি প্রাণ ছাড়িব এহি ক্ষণি তু কি ন জাণু চক্রপাণি আম্ভଙ୍କୁ দিଅ স্বামী দান তোরে শରଣ ভগবান এবে করিবু কিস কহ বিচার করি আজ্ঞা দিଅ পরীক্ষে সুখ মুনি কহে শুনি হরস দেবরায়ে নাগ কামিনী স্তুতি শুনি দয়া সাগর কম্বু পাণি পাদ প্রহর ছাড়ি করে উচ্ছ্বাস হইলে মুরারি কালিয় জীবন পাইলা শ্রীকৃষ্ণ মুখକୁ চাহিলা সভয়ে শোক গদ গদে পুনি পড়ই কৃষ্ণ পাদে কালিয় বাচা बोलोई सुन नारायण जगत तोहर भियान सर्परे जात कलु मोते स्वभाव छाड़ी बिखे मन्ते तामस गुणे जात करी गरले कलु अधिकारी तेणु मो क्रोधे बस होई स्वभाव छाड़ी न पारई तोहर माया जाणु तुही भोनाथ रख भावग्राही तामस गुणे होई बध तोते मो कली अपराध एणु निष्ठुर मो स्वभाव विचारी दंड पद्मनाभ जे तोर इच्छा मोते कर तोरे शरण चक्रधर सर्प विकल कर्णे शुणी दया सागर वेणु पाणी बोलन्ते सर्प मुख चाहि कालिंदी हृदय नथ तुहि बंधु बांधव घेनी संगे समुद्रे पस जाई बेगे जलधि द्वीप मध्य गाते गरुड़ भय नाही तोते मोहर पाद तोर शिरे लागिला सहस्र फणारे गरुड़ देखि निस्तरीब तोहर चरणे पड़िब
श्रीमद्भागवते महापुराणे पारमहंस्यां